ሰኒ ወላም ወሰኒ ማስያም ሓይሳም ወሓይሳት መተቅብለት ተለፍዝዮን ኤረትርያ፣ እግል ዮም 6 ኦጎስት ሰነት 2025 ዱሉይ ለሀለ አክባር እቀርብ እግልኩም። ከሰልፍ አርእስ አክባር። መዳሊት መህረጃን ዮም ዓመት ታምም ከምሰል ሀላ ተሐበረ። እት እሮተ ምዴርየት አስማጥ ለሀለ አሳር ደብር በዐድ ልታየን ሀላ። እት ከረን ለህሌት መድረሰት ዐንሰበ ዲብ ማትሪክ ንቃጥ ሰኒ ለአምጸው ደረሳሀ ተአትናይት። አውስትራልያ ወጃፓን ለዐቤት እትፋቅየት ስናዐት ድፋዕ ፈረመያ። እትሓድ አውሮፓ ዲብ ፈርያት አሜሪካ ጀማርክ እግል ልቀርር ለኤትን። መስር ወቬትናም ዕላቃተን ዲብ መጃላት ብዞሕ ለለአደቅብ እትፋቅ ፈርማ። ምን አርእስ አክባር ዲብ ተፋሲሉ። መህረጃን ኤረትርያ ሰነት 2025 ምን ዮም 9 አስክ ዮም 17 ኦጎስት ዲብ አስመረ ሐረት ኤክስፖ እግል ልግበእ ክምሰልቱ ወመዳሊቱመ ክምሰል ተመ መፈወድ ዓዳት ወርያደት ሰፊር ዘመደ ተክለ ሸርሐ። ለሰፊር፣ ሰፊር ዘመደ ናይ ዮም ዓመት መህረጃን እብ ነያረት እግል ልሰርገል ወሸዐብ ለለአታግነ እግል ልግበእ ዲብ አዳልዮት ለሀለያ ልጃን መዳሊተን ክምሰል አትመመያ አትአመረ። ዓዳትና ወውሕደትና ለአሸርሕ ጽበጥ ዱሉይ ሀለ ለቤለ ሰፊር ዘመደ ተክለ፣ ትልህየ ዓዳት፣ ሙሲቀት፣ መሻቀይ ሙሲቀት፣ መንበሮ፣ ፈርያት አቃሊም፣ ዕፌ አቃሊም ወብዕድ ክምሰል ልትቀደም አፍሀመ። እምበል እሊመ፣ መተልህየ እጀኒት፣ ዕፌ ዓዳት፣ ባዛር፣ ዕፌ ወዝበእ ክትበት፣ ዕፌ ፍጥር ወስናዐት፣ ምህም ውራቅ ሕፍዝ ለልትቀደም እቱ ሲምናራት፣ ዕፌ ዲብ ዐድነ ለፈረ አፍላም ክምሰልሁመ፣ ዕፌ ረስም ወዕፌ ረስም ለሸምል ጽበጥ ክፋል መህረጃን ሰነት ዮም ዓመት ክምሰልቱ እሙር ሀላ። ዮም ዓመት እብ ፍንቱይ ዲብ በራምጅ ሲምናር ወእምር ክቱብ ቀደም እላ ለኢታየነ አርእስ ክምሰል ልትቀደም ሰፊር ዘመደ እብ ተውሳክ ሸርሐ። እት ደንጎባ መህረጃን ተአምርተ ናይለ ዲብ ትትነደቅ ለትመጽእ ውሕደት ሸዐብ ኤረትርያ ክምሰልቱ ዲብ ለፍህም፣ ዓዳትና እምበለ ለአትፋግዑ፣ ዕላመት ጅንስያትና፣ መዳፍዐትና ወሀለዮትና ዲብ ገብእ፣ እግል ተጠውር ወጠን ለበይአናሁ ገለድ ለለአክድ ምሕል እማነት ክምሰልቱ አተንበሀ። እት ምዴርየት አስማጥ እዳረት ደዋይሕ እሮተ ለሀላ ናይ በዲር አሳር ደብር በዐት እግል ልታየን ወእግል ልትአመር ካድም ገብእ ክምሰል ሀለ ተአመረ። እት ቅስም ዓዳት ወርያደት አቅሊም ዐንሰበ ዲብ ብሑስ ዕሉም አሳር ለከድም ሻብ እብራሂም ስሌማን እተ አሳር ቀዳም፣ ረስም፣ ገሌርያት ወአብዓት ክምሰል ብእቱመ አከደ። እምበል እሊመ፣ በሰር ወፍጥር ቀዳምያም ስካን ናይለ ድዋራት ለለአሰብት ለትወቀረ እመን ወእብ ነውዕየቱ ፍንቱይ አብያት ክምሰል ልትረከብ እቱ ወደሐ። እሊ አሳር እሊ፣ ምስለ ዲብ ብዕድ ድዋራት ዐድነ ለሀለ አሳር ለለአትሻብሁ ረስም አብዓት ምንመ ብእቱ፣ እብ አሳስለ እስክ እለ ጋብእ ለሀለ ታየኖት ላኪን፣ ሰልፋያም ስካን ናይለ ድዋራት መናበረቶም ዲብ ንዕዮ ወሐርስ ለአተንከበት ክምሰል ዐለት ለአሸርሕ አሳር ርኩብ ዲቡ ክምሰል ሀላ፣ እሊ ህዬ ምነ ብዕድ ለፈንትዩ ጋር ክምሰልቱ ሸርሐ። ቅስም ዓዳት ወርያደት ምን ወቅት ዲብ ወቅት ሕፍዝ ዲብ ወዴ፣ አርዛቅ ጠቢዐት ወዓዳት እብ ዓመት ወእስክ እለ ለኢታየነ ወብቆት ህንጦጥል እቱ ለህሌት ህዬ ፍንቱይ እግል ልትባጻሕ ወልትወሰቅ ልትጻገም ክምሰል ሀላመ አፍሀመ። ሻብ እብራሂም ዲብ ደንጎበ ሕፍዘት አርዛቅ እግል ሐቴ ጀሀት ሌጠ ክምሰል ኢልትተረክ ዲብ ለሐብር፣ ክሎም ለከስሶም ጀሃት ምስል ቅስም ዓዳት እንዴ ትመቃርሐው እግል ልክደሞ እቱ ትወሰ። ደብር በዐት ምን ከረን እብ እንክር ቅብለት ሐድ 150 ኪሎ ሜትር ራይም ለሀላ አሳር መስከብ አሳር ቀዳም ቱ። እት መዲነት ከረን ለህሌት መድረሰት አወላይት፣ ምግባይት ወካልአይት ደረጀት ዐንሰበ ዲብ እምትሓን ማትሪክ ለሔሰ ፍገሪት ለአምጸው ደረሳሀ ተአትናይት። ዝያድ ተፋሲል ናይ እሊ ከበር ምን ሓምድ አቡበከር። መድረሰት አወላይት፣ ምግባይት ወካልአይት ደረጀት ዐንሰበ፣ እት ወጠንያይ እምተሓን ካልኣይ ደረጀት ማትሪክ ለሔሰት ፍገሪት ለሰጀለው 24 ደረሳይ አንፋር 37ይት ደውረት ክድመት ወጠን ደረሳሀ አትናየተት። እት ዮም 5 አጎስት ለገአት ሙናሰበት፣ ሙዲርለ መድረሰት ኡስታዝ ሙሐመድ ሳልሕ ሙሐመድ ስዒድ፣ አትናያት ደረሰ ቅኒእ ለለሰብቅ ወእት መርሐለት ዐውቴ ለለዐዴ ክምቱ ሸርሐ። መስኡል ፈርዕ ተዕሊም እቅሊም ዐንሰበ ኡስታዝ ክፍላይ ዐንደምካኤል እብ ተረቱ፣ ክምሰል ዓዳት ሰብቅ ለሀለ አትናያት ደረሰ ፈዳብያም፣ እት ደረሰ ከልቁ ለሀለ አሆታይ ተእሲር እብ ቀሊል ክም ኢልትርኤ እት ሸሬሕ፣ ደረሰ ስጁላሙ ለሀለው ዐውቴ ክም አሳስ እንዴ ረአው፣ ድራሰት ኩልየት ለሔሰት ፍገሪት እግል ለአምጽኦ እብ መሰባል እግል ልክደሞ አትፋቀደ። እተ ሙናሰበት ኸልፍየት ሙአሰሳት ተዕሊም ውቁል ዐድነ ወደረሰ እግል ልትለው ለወጅቦም አብሳር እግል ለአምሮ ለሰድዮም ተውዴሕ ሙደርሲን ወደረሰ ኩልየት ተሀየበ። መድረሰት አወላይት፣ ምግባይት ወካልአይት ደረጀት ዐንሰበ፣ እተ ሐልፈት ሰነትመ ለሔሰት ደረጀት ለሰጀለው 22 አንፋር 36ይት ደውረት ክድመት ወጠን ደረሳሀ ጀዋእዝ ሃይበት ክምሰል ዐለት ለልትዘከር ቱ። ሐምደካ ሓምድ አቡበከር። እት ምዴርየት ገሉጅ ዲብ ዮም 7 ጁላይ ለአንበተት ፊራሮ ደረሰ እግል ገማል ዲብ ሕፍዘት ማይ ወትርበት ለአተንከበ ካድም ወደ ክምሰል ህሌት ወኪል ኤሪና ምነ አካን ሐበረ። ነፈር መክተብ ሐርስ አሰይድ ተወልደ መድህን ክዳኔ ዲበ ሀበየ ሐብሬ፣ ዝያድ 20,000 ምትር አሽርዐት ክምሰል ሰና ወሐድ 3700 ሕፈር ሸቲል ክምሰል ተሐፈረ አብርሀ። ሜርሐት ለሽቅል ገማል ላቶም መደርሲን እብ ተረቶም፣ ደረሰ እተ ካድም ለአርኡ ለህለው መትሰባል ለበዝሐ ምነ ለአትሰተተ በራምጅ እብ ከማሉ ክምሰል ሸቀው ሐበረው። ደረሰ ህዬ እብ ፍገሪት ወራታቶም ፋርሓም ክምሰልቶም ዲብ ሸርሖ፣ ለታርፍ ሀለ እብ ዝያድ መትሐሳር ክምሰል ሰርጉሉ፣ እግል ልሰርጉሉ ክምሰልቱ አከደው። እት ምዴርየት ሰንዓፌ በቃዐት ደረሰ እግል ትደቀብ እግል ደረሰ አወላይት ደረጀት ወሱክ ድራሰት ከረም ልትሀየብ ሀላ። እሊ እብ መዓወነት መሕበር ወጠን ሸባብ ወደረሰ ኤረትርያ ወእዳረት ምዴርየት ሰንዓፌ እግል ሐድ 350 ደረሳይ ልትሀየብ ለሀላ ተዕሊም ምህሮ ሕሳብ ወእንግሊዝ ክምሰልቱ መማቅርሐት ናይላ በርናምጅ አፍሀመው። አግደ ሀደፍ ናይላ ወሰክ ምህሮ በቃዐት ደረሰ እግል ትትወቀል ክምሰልቱ ዲብ ሸርሖ፣ ደረሰ ወመደርሲን ለአርኡ ለህለው መትሐሳር ሐመደው። እሊ ደዓም ለአንበተ በርናምጅ ፍገሪቱ ለተትናይት ዲብ እንተ ሰበት ረከበት፣ እት ምስተቅበል ጌማም ሰኒ እንዴ ገአ እግሉ፣ እግል ደረሰ ምግባይት ደረጀት ክምሰል ልትሀየብ ለረከብናሀ ሐብሬ ተፍህም። ለመማቅርሐት እብ ተውሳክ እግለ ደረሰ ለአደርሶ ለህለው መደርሲንመ፣ ደረሰ ካልአይት ደረጀት ዲብ ገብኦ እብ በቃዐቶም ለትሐረው ክምሰልቶም ሐበረው። ምን ተለፍዝዮን ኤረትርያ አክባር ካርጅ ሐቆ እለ መዐደይት አቀብለኩም እቡ። አክባር ካርጅ፣ አውስትራልያ ወጃፓን። አውስትራልያ ወጃፓን ዲብ ዮም 5 ኦጎስት ለዐቤት ክምሰልተ ለትሸርሐት እትፋቅየት ስናዐት ድፋዕ ፈረመያ። ለ6.5 ቢልዮን ዶላር ለትትቀየም እትፋቅየት እግል ቅዋት በሐር አውስትራልያ ዘበናይ ባክራት ሐርብ እግል ልሰኔ ለአማማ ክምሰልተ ወዚር ድፋዕ አውስትራልያ ሪቻርድ ማርለስ ሸርሐ። አውስትራልያ መቅደረት ቅዋት በሐራ እግል ተተርድ 11 ዘበናይ በዋቢር በሐር ምን ጃፓን ክምሰል ትትዛቤ ለወዚር እብ ተውሳክ ሐበረ። ለዘበናይ ባክራት ሐርብ መሳፈት ረያም እግል ልትፌተት ለቀድር ሰዋሪክ ክምሰል ጸውር ወእስክ 18,520 ኪሎ ሜትር እግል ሊጊስ ክምሰል ቀድር እሙር ሀላ። ወዚር ድፋዕ ጃፓን እተ እግሉ ሀበ ተውዴሕ፣ ለእትፋቅየት ዲብ ፍንጌ ዴሽ ጃፓን ወአውስትራልያ ለህሌት መዓወነት ዛይደት ለለርኤ ክምሰልቱ አከደ። አውስትራልያ መስኩበት መንጠቀት ኤስያ ፓሲፊክ እግል ተአድምን፣ ቀደም እላመ ምስል አሜሪካ፣ ግብለት ኮርያ ወጃፓን እትፋቅየት ክምሰል ፈረመት ለልትዘከር ቱ። ጅምሁርየት ቻይና ለእትፋቅ ድድ መሳልሐ ለአትበገሰ ክምሰልቱ ዲብ ትሸኬ፣ ትትቃወሙ ወታብዑ ክምሰል ጸንሐት ልትአመር። መፈውድየት እትሓድ አውሮፓ ዲብ ሐድ 180 ቢልዮን ዶላር ለልትቀየም እተይ ፈርያት አሜሪካ ዲቡ ስትትቱ ለዐለት ረድ ፍዕል እብ ወሱክ ጀማርክ እግል ስስ ወሬሕ ክምሰል አትራየመቱ አፍሀመት። ሃይባይ ቃል መፈውድየት እትሓድ አውሮፓ ዲብ ዮም 5 ኦጎስት እተ ሀበዩ ሸሬሕ፣ ለእብ ሻፍገት እት ፍዕል ልውዕል ቀራር እት ቀበት ክልኤ ሳምን እበ በዝሐያ አንፋርለ ድወል ከብቴ እግል ልርከብ ክምሰል ወጅብ ወደሐ። ርኢስ አሜሪካ ዶናልድ ትራምፕ ወርኢስ መፈውድየት እትሓድ አውሮፓ ኡርሳላ ቮንደር ዲብ ዮም 27 ጁላይ ዲብ ስኮትላንድ ሐቆላ ወደወ ህድግ እትፋቅየት ትጃረት ክምሰል በጽሐው ለልትዘከር ቱ። ለእትፋቅየት አሜሪካ ዲብ ክሉ እተይ ፈርያት እትሓድ አውሮፓ ቅርርቱ ለዐለት ወሱክ ጀማርክ እት 15 ምእታይት እግል ታንቅሱ፣ እብ መጆብ እትሓድ አውሮፓ ዲብ አሜሪካ ናይ 600 ቢልዮን ዶላር ክስአት ማል እግል ሊዴ፣ ወዲብ ቀበት ሰለስ ሰነት 750 ቢልዮን ዶላር ለልትቀየም ፌሻይ ጋዝ ጠቢዐት ምን አሜሪካ እግል ልትዛቤ ለልብል ልትረከብ እተ። ምናተ፣ ለእትፋቅየት ተጃረት እብ ብዝሓት ሰብ ስልጠት እትሓድ አውሮፓ ከብቴ ራክበት ክምሰል ይህሌት መተቅብለት ለሐብሮ። ናይ ደንጎበ ከበር መስር ወቬትናም። መስር ወቬትናም ዲብ ዮም 5 ኦጎስት ዕላቃተን ዲብ ኩሉ መጃላት ሽራከት ለተዓቤ እትፋቅየት ክምሰል ፈረመያ ወሳይል እዕላም ለሐብረ ህለያ። ለድወል እለ እትፋቅየት እለ ለፈረመያ ዲብ መስር ናይ ሰለስ አምዕል ዝያረት ለሰጀለ ርኢስ ቬትናም ሉግ ቺንግ፣ ምስል ርኢስ ዐብደልፈታሕ ሲሲ እተ ወደያ ህድግ ቱ። ክልኢቶም ለሜርሐት ዲብ መጃላት ትጃረት፣ ፊራሮ በህለት ክስአት ማል፣ ተዕሊም፣ ዕሉም፣ ድፋዕ፣ ተባድል ዓዳት ወብዕድ ለትፈናተ ሰዳይት እግል ትደቀብ ለቦም መትሰባል አከደው። እምበል እሊመ ዲብ ፍንጌ ድወሎም እግል ልትበጻሕ ለቀድር እትፋቅ ትጃረት እግል ልታየን ሐሽም ካድም ሕበር እግል ልትአሰስ ትፋሀመው። ርኢስ ዐብደልፈታሕ ሲሲ እተ እግሉ ሀበ ሸሬሕ፣ ርኢስ ቬትናም ለወደያ ዝያረት ዲብ ፍንጌ ክልኢተን ለድወል ሐዳስ ምዕራፍ ሰዳይት ለአትከስት ክምሰል ተ አከደ። ናይ መስር ወቬትናም መትባዳል ትጃረት ዲብ ሰነት 2024 ዝያድ 541 ሚልዮን ዶላር ክምሰል ዐለ ተቃሪር ለሐብር። ሓይሳም ወሓይሳት ናይ እለ ሰዓት አክባር እግል አትምም አርእሱ እብ ደግማን። መዳሊት መሀረጃን ሰነት ዮም ዓመት ታምም ክምሰል ሀለ ተሐበረ። እት እሮተ ምዴርየት አስማጥ ለሀለ አሳር ደብር በዐት ልታየን ሀላ። እት ከረን ለህሌት መድረሰት ዐንሰበ ዲብ ማትሪክ ንቃጥ ሰኒ ለአምጸው ደረሳሀ አትናይት። አውስትራልያ ወጃፓን ለዐቤት እትፋቅየት ስናዐት ድፋዕ ፈረመያ። እትሓድ አውሮበ ዲብ ፈርያት አሜሪካ ጀማርክ እግል ልቀርር ልኤትን። መስር ወቬትናም ዕላቃተን ዲብ መጃላት ብዞሕ ለለአደቅብ እትፋቃት ፈረመያ። ሓይሳም ወሓይሳት ናይ ዮም ምሴት በርናምጅና አው አክባር እትለ ነተምም። ምሴት በኪተት ምስል ለተሌ በራምጃትና።